ଦେ ବୋ, ତୋର ଫୋନ୍ ଆଇଛେ, ଧର୍। हम कुत्तों से बात नहीं करते। ତୋର ବାପା କହୁଛେଁ ଘୁଡ଼ା ମୁହାଁ, ଆ ଘରକେ। ହ୍ୟାଲୋ, କିଏ କହୁଛ? ମୁଇଁ ବିଜଲି କହୁଛେଁ, ତମେ କିଏ? ମୁଇଁ ଲାଇଟ୍ ଖମ୍ବା। 29 ଏପ୍ରିଲରେ ପୃଥିବୀ ଧ୍ୱଂସ ହେଇଯିବା, ଆମେ ସବୁ ମରିଯିମୁ। ଆଉ ମୁଇଁ 3 ମାସ ରିଚାର୍ଜ କରି ପକେଇଛେଁ। କାଁ କରୁଛୁ ରେ? ତୁଇ ନାଇଁ ଜାନି? ମୋଦି ସରକାର କହିଛେ ପରେ, ରୋଡେ ଚାଲବାର୍ ଲାଗି ମନା କରୁଛେ ପରେ। ଝାରି ଝୁରା କରି ଭାଙ୍ଗ ଖାଏନି ଜରି ପଡଲା ତଲେ। ହେ, ଝାରି ଝୁରା କରି ଭାଙ୍ଗ ଖାଏନି ଜରି ପଡଲା ତଲେ। ଯେତ୍କି ଅଛନ୍ ଭାଙ୍ଗ ଖାଉ ସବୁ ତମର ଘରର ତଲେ। କାଣା? ତୁମର ଘରର ତଲେ? ତମର ଘରର ତଲେ ବେ। ଏ, ତୁମର ଘରର ତଲେ। ତମର ଘରର ତଲେ। ତୁମର ଘରର ତଲେ କହେନି ପରେ। ତୁମର ଘରର ତଲେ। ଏ, ତୁମର ଘରର ତଲେ। ଭାଇ ରେ, ହେଁ? ବ୍ରେକଅପ୍ ହେଲେ କେନ୍ତା ଲାଗ୍ସି ରେ? ବ୍ରେକଅପ୍ ହେଲେ ଝାଡ଼ା କ୍ଲିୟର ନାଇଁ ଗଲା ଭଲିଆ ଲାଗ୍ସି ଗା। ସିଙ୍ଗଲ ପିଲା ମାନକେ ପଚରାବୁ ଯେ ଆମେ ଜାନମୁ କାଏଁ। ଏ, I love you. ତୋର ଅକାତ କାଣା ଯେ ତୁଇ ମତେ ଭଲ ପାଏବୁ? ଅକାତରେ କଥା ନାଇଁ ଲାଗବୁ ଜାନୁ। ତୋର ଯେନ୍ ବାପା ଅଛେ ନା, ହେ ମତେ ମା କହେସି। ନାଇଁ, ନାଇଁ, ତୋର ଯେନ୍ ମା ଅଛେ ନା, ହେ ମତେ ବାପା କହେସି। ଛିସ୍, ଉଲ୍ଟା କହିଦେଲି। ତୁଇ ମତେ ବାପା କହେବୁ? ଏ ଭାଇ, କାଁ କରୁଛୁ ରେ? ଏ, ମୋର୍ ଗର୍ଲଫ୍ରେଣ୍ଡ ନିଜକେ ତାର୍ ପାପାକେ ପରୀ ଭାବୁଥିଲା ତ ବେଲେ ଛତ ଉପରୁ ପେଲେଇ ଦେଇଛେଁ, ଏତେ ବେଲେ ହେଲା ନି ଉଠବାର୍ ତାଏଲ୍ ତ। ହ୍ୟାଲୋ ଗୁଗୁଲ, ଲକଡାଉନ ହେଇଛେ, ଚଉଲ୍ ବରା କେନୁ ମିଲବା? दाल रोटी बना और खा ले, उसके बाद सो जा भूतने के। ଦୁଃଖର ଭିଡିଓ କେନ୍ତା ବନଉଛ ପାର୍ଟନର, କମେଡି ଭିଡିଓ ନା ବନାବାର ଯେ? ଧୋକା ଦେଇଦେଲା ବୋ ଭାଇ। କେନ୍ତା ଗାନା ବଜଉଛୁ ରେ? ସ୍ୟାଡ୍ ଗାନା ବଜା। ସ୍ୟାଡ୍ ଗାନା ବଜା, ସ୍ୟାଡ୍ ଗାନା ବଜା।